ສະບາຍດີພີ່ນ້ອງປ້ອງປາຍສູ່ຄູ່ສູ່ຄົນ ພີ່ນ້ອງໃກ້ໄກ ໄທລາວ ຕ່າງປະເທດຕ່າງແດນ. ມື້ນີ້ກໍມາເບິ່ງຈານສີລອງ ຕອນກິນຜັກຫວານ ຜັກຫວານຕົ້ນບັກໃຫຍ່ພີ່ນ້ອງ ໃຫຍ່ກໍບໍ່ໃຫຍ່ປານໃດ ສ່ຳແຂນ ສ່ຳແຂນສ່ຳແຂ້ງ. ຢາກໄດ້ໄປປູກໃໝ່ ຕ້ອງຕອນເອົາ ເພິ່ນວ່າ. ຂູດນະ ຂູດບໍ່? ຂູດ ຂູດ. ລູບບໍ່ໄດ້ ບໍ່ໄດ້. ຂູດໝາຍຄວາມວ່າຕັດທໍ່ນ້ຳລ້ຽງມັນ ມັນຢ້ານຕາຍແລ້ວ ມັນກໍເລີຍປົ່ງຮາກມັນ. ຂີ່ລົດກັນອອກແຕ່ບ້ານ ຂີ່ລົດແຕ່ບ້ານນັ້ນ ລົດໄປຂໍເມຍ ມາລົງເຫຼົ່າງາມ ມາລົງງາມໄປ ຂີ່ແຕ່ເຫຼົ່າງາມ ມາລົງອັນນັ້ນ ຄືລົດຫຼັກ 8 ຂີ່ລົດຫຼັກ 8 ມາ ນ້ຳຢາມາ. ອຸປະກອນຍື່ນໃຫ້ແດ່ ອຸປະກອນຍື່ນໃຫ້ຊ່າງແດ່. ອຸປະກອນຍື່ນໃຫ້ຊ່າງແດ່ເດີ. ຈັບແດ່ເຕ້ຍ ເຕ້ຍ ຈັບໄດ້ນະ. ຈັບໃຫ້ພໍ່ເດີ ພໍ່ໃຜພໍ່ມັນ. ນ້ຳຢາໃຫ້ແດ່. ຕຸ້ມຕອນ ຕຸ້ມຕອນມາ ຖົງອະເປາະ ເອີ້ນວ່າຕຸ້ມຕອນ. ກິນນາຜູ້ຕອນແດ່. ໃຫ້ຜູ້ຕອນຮະ. ໂອ້ ຫຼໍ່ຢູ່ເນາະ ຫຼໍ່ເຕີບຢູ່ ພໍລົງວັດລົງວາໄດ້ຢູ່. ອຸປະກອນກໍໃຫ້ເຮັດໄດ້ກວ່າເຮີ້ຍ. ອ້າວ ທາງພຸ້ນກໍມີສ່ວນຮ່ວມບໍ່? ມີສ່ວນຮ່ວມດີກວ່າ. ຄັນມີເຫັນມີໄດ້ໃດ ຫາກມີປົງ ນີ້ຊິເນາະ. ທຳມະດາເລີຍນະ ຂະບວນການ ທີມງານ ອບຕ ຄືເກົ່າ. ນີ້ ເພິ່ນຂຶ້ນບໍ່ໄດ້ ເພິ່ນອາຍຸຫຼາຍ ເພິ່ນວ່າ ບໍ່ແມ່ນນ້ຳໜັກຫຼາຍ. ລອດໃສ່ປາຍມັນເດີ ທາງເທິງ ທາງລຸ່ມມັນຈະບໍ່ປົ່ງຮາກເດ້ ທາງລຸ່ມມັນປົ່ງຍອດ. ຕຸ້ມຕອນວ່າຫັ້ນ ຜູ້ໃຫຍ່ເພິ່ນເຮັດຕຸ້ມຕອນເພິ່ນວ່າ. ເປົ່ານ້ຳ ບໍ່ໄດ້ໃຊ້ກະດອກບັດ ຫ້ອຍໄວ້ ໃສ່ດິນບໍ່? ອີງຕາມ ໃສ່ດິນອອກ ສູດໆບໍ່ ເຂົາໃຫ້ບົດຮຽນຢູ່ເດ້ ເຂົາບອກ ເຂົາເຄີຍເຮັດກ່ອນມາແລ້ວ ມາເປັນສວນເນາະ. ເຂົາກໍຖອດບົດຮຽນນຳໝໍນັ້ນແຫຼະມື້ນັ້ນ. ເອົາ ເຮັດໄປເລີຍ ເອົາ ໃຊ່ ໂອ້ຍ ແລ້ວເລີຍ ກອງແລ້ວເວີຍ ຊິຈ້ອງງາມັນລະແມ ເຮັດຈັ່ງແໜ້ນໆ ເຮົາແຮ່ງແພງເວີຍ ກອງບໍ່ເປັນຫຍັງ. ໂອ້ຍ ຢາກໄດ້ແລ້ວຊ່ຳນີ້ໂຫດ. ອ້າວ ກໍໄດ້ຫ້າຫົກອັນ 10 ອັນ 10 ອັນແຫຼະ 10 ອັນ ເກັ່ງເນາະ. ອບຕ ເພິ່ນກະເຮັດຕຸ້ມຕອນ ຍັດໄປເລື້ອຍໆ. ຊິໄດ້ຂອບມົກຂອບໃຈພີ່ໆນ້ອງໆ ສູ່ຄູ່ສູ່ຄົນລະເນາະ ການຕອນກິ່ງຜັກຫວານປ່າ ກະໂຈະໄວ້ສ່ຳນີ້ແຫຼະ ຈະເປັນແນວໃດນັ້ນກະລໍຕິດຕາມຕໍ່ໄປ ປະມານ 2 ເດືອນ 3 ເດືອນເມື່ອໜ້າພຸ້ນລະ ຊິໄດ້ຮັບຜົນຫຼືບໍ່ ລໍລຸ້ນນຳກັນຕໍ່ໄປເດີພີ່ນ້ອງເດີ. ຂອບບຸນຂອບຄຸນ ອ້າວ ໂຊກດີ ບາຍບາຍ.